ມັດທະຍົມໃຫ້ບໍ່ລະຄະພີ່ຄະ ແຕ່ມີຢ່າງດຽວທີ່ຢ້ານທີ່ສຸດກໍຄືກຸ້ນທີ່ໂທລະສັບ. ກຸ້ນທີ່ໂທລະສັບຈິງໆນະ ຢ້ານແຮງທຸກຄົນ ເພາະວ່າມັນຂຶ້ນເປັນບໍລິສັດ. ສະບາຍດີທຸກຄົນ ຍິນດີຕ້ອນຮັບທຸກຄົນເຂົ້າສູ່ຊ່ອງຂອງກິກ ສາວເວໂລຊານເດີ. ມື້ນີ້ກິກຊິພາທຸກຄົນໄປຂຶ້ນລົດໄຟ ໄຟແບບໃດ? ລົດໄຟສີແດງ ລົດໄຟສາຍສີແດງ ລົດໄຟສາຍສີແດງນະຄະ. ເຮົາຈະເດີນທາງເຂົ້າກຸງເທບນະຄະ ແຕ່ວ່າມີບັນຫາທຸກຄົນ ກິກຫັ້ນນະ ກິກຢ້ານຢ່າງດຽວ ຖ້າມື້ໃດກິກບໍ່ໄດ້ ໜ້າເພິ່ນ ຖ້າມື້ໃດກິກບໍ່ເຫັນກິກລົງຄລິບຫັ້ນນະ ແປວ່າໂທລະສັບກິກຖ່າຍຄລິບບໍ່ໄດ້ເດີ ເພາະວ່າມັນພື້ນທີ່ເຕັມ ເຕັມແທ້ເຕັມວ່ານີ້ແຫຼະທຸກຄົນ ເຕັມຈົນບໍ່ຮູ້ວ່າຊິລົບອັນໃດລະ ເພາະວ່າຢູທູບມັນເອົາໄປຈົນແບບເຕັມເບິດເລີຍ ຢູທູບເອົາໄປນະເນາະ ເສຍດາຍມາກເລີຍ. ອັນນີ້ພາກັນມີແມສຢູ່ບໍ່? ມີ ແອດບໍ່ມີນະ ຕ້ອງໃສ່ແມສອີກນະ. ຕອນນີ້ເຮົາຍັງຢູ່ໂຮງແຮມ ຢູ່ໂຮງຮຽນອ້າຍຕຸກເນາະທຸກຄົນເນາະ ແລ້ວເຮົາກະຊິເດີນທາງໄປນູ່ນ ໄປກຸງເທບນະຄະທຸກຄົນ ຊິໄດ້ເຂົ້າສູ່ອັນນັ້ນນະ ໄດ້ເຂົ້າສູ່ ທຳໄມໜ້າຊົມລອຍຈັງເລີຍ? ໄປຫຍັງວະ ໜ້າດຳເດີວະເນາະ. ໄປທຸກຄົນ ເຮົາຂຶ້ນລົດກັນທຸກຄົນ ຖ້າມື້ໃດບໍ່ເຫັນກິກລົງຄລິບຫັ້ນລະແມ່ນພື້ນທີ່ເຕັມເດີທຸກຄົນເດີ. ເອີຍ ໝູແຜ່ຈັບແກ້ມໂຄດຄິວເລີຍ ເຫັນບໍ່? ເອີ ຄື ໄປທຸກຄົນ ໄປກັນ. ໄປແລ້ວນີ້ ອີກ 3 ປີໜູຈະມາຮຽນທີ່ນີ້ນະຄະ ນີ້. ນີ້ ກຳລັງຊິອອກເດີນທາງໄປສະຖານີລັງສິດ ລົດມາແລ້ວນີ້ ໄປກັນຕໍ່. ເປັນທາງວ່ານີ້ ສະພານທຸກຄົນເບິ່ງແມ ຫຼາຍເສັ້ນຂະໜາດ. ຖ້າເຮົາໄປສົ່ງເກືອ ຕອນນີ້ເຮົາຂຶ້ນເທິງສະພານແລ້ວ. ນີ້ແຫຼະ ກໍຖ່າຍຄລິບກ່ອນ ເອົາໄວ້ຫຼາຍຊັ້ນ. ຮອດແລ້ວອ້າຍຕຸກ. ປາດ ລົດປາເສັ້ນເຂົ້າປຸ້ນພີ່ນ້ອງ. ນີ້ຮອດແລ້ວທຸກຄົນ ແລ້ວກະກຳລັງຊິໄປຂຶ້ນ. ອັນນີ້ລົດຈາກ ສປປ ລາວເດ້ ລົດອັນນີ້ ແມ່ນບໍ່ວະ? ໄປກັນຕໍ່ ໄປ ໄປແລ້ວ ຂຶ້ນຢູ່ໃນລົດລະ. ໄມ່ຢືນຊ້ຳ ວາສະໜາ ປາໄດ້ນັ່ງແຫຼະ ແຕ່ວ່າເຮົາໄດ້ຢືນ ເນາະ ເຕັມເລີຍ ຄົນຫຼາຍ ຄົນຫຼາຍ. ສະຖານີຕໍ່ໄປ ຫຼັກ 6. The next station is ແລ້ວຕຸກເຄີຍຂຶ້ນຈັກເທື່ອລະ? ຕຸກເຄີຍຂຶ້ນຈັກເທື່ອລະ? ເອົາ ຕຶກໃຫຍ່ມາກ ນີ້ ລົດໄຟກຳລັງຈະເຖິງສະຖານີ ນະ ສອງຟາກທາງ. We will be arriving shortly at ຮອດສະຖານີເຮົາແລ້ວເນາະ. Station. ດຽວຈະອີກສະຖານີໜຶ່ງກໍຮອດສະຖານີ. ຫຼັງຊິຫັກລະ ຄິວຮ້ອນ ໆ. ເຈົ້າໄດ້ໄປນັ່ງຖ້າເພິ່ນອີກ ເພາະວ່າເພິ່ນມາປະມານ 9 ໂມງ. ປະຕູຈະເປີດທາງດ້ານ ຕຶກຊິວຊິວ. ລົດໄຟກຳລັງຈະເຖິງສະຖານີຈະຕຸຈັກ. ເຄີຍເຂົ້າມາກຸງເທບ ບໍ່? Be arriving shortly at ຈະຕຸຈັກ Station. ດຽວເທີເບິ່ງໃໝ່ ຕຶກແດງນີ້ງາມເນາະ ນີ້ງາມເອີ ເປັນຕຶກເປັນຕຶກເລີຍອະ ເປັນຕຶກເປັນຕຶກເລີຍເນາະ. ຊິຮອດສະຖານີເຮົາລະ. ຮອດບໍ່? ຄົນ ຕອນນີ້ກິກໄດ້ລົງຈາກລົດໄຟແລ້ວ ແລ້ວກໍມານັ່ງທ່າເນາະທຸກຄົນເນາະ. ເຮີ້ຍ ນັ້ນກໍລົດໄຟເນາະ ນັ້ນກໍລົດໄຟເນາະ. ເພິ່ນຊິອອກໄປຕໍ່ນີ້ ກໍຊິມີຄົນໄປຕໍ່ນຳເພິ່ນຢູ່ເນາະ. ຄົນລົງສະຖານີນີ້ຈົນເຕັມເລີຍ. ອ້າວ ເອື້ອຍ ຕຸກເພິ່ນລົງນີ້ເບິດ ເພິ່ນບໍ່ໄປຕໍ່ລະຫວາ? ນີ້ມາແລ້ວ ອັນນີ້ແມ່ນລົດຄັນອື່ນ. ໄປ ລົງໄປກ່ອນ ໄປລົງອັນນັ້ນປະ ໄປກັບຄົນບັດນີ້ນະ. ເຮົາເຖິງກຸງເທບແລ້ວຄ່ະ ເຮົາເຖິງກຸງເທບແລ້ວຄ່ະ. ແຕ່ກິກຢ້ານຢ່າງດຽວ ກິກຢ້ານທີ່ຖ່າຍຄລິບບໍ່ໄດ້ອະ ຢ້ານທີ່ສຸດເລີຍ. ໄປ ເຮົາລົງໄປກ່ອນເດີ. ໂອ້ ເຢັນມາກອະ. ໄປທຸກຄົນ ດຽວເດີນໄປຕໍ່ທຸກຄົນ. ກໍຄືກິກຢ້ານຢ່າງດຽວ ກິກຢ້ານທີ່ຖ່າຍຄລິບໃຫ້ທຸກຄົນເບິ່ງບໍ່ໄດ້ແລ້ວ ຢ້ານພື້ນທີ່ໂທລະສັບກິກເຕັມ ແລ້ວກິກຊິຖ່າຍຫຍັງບໍ່ໄດ້ແລ້ວບັດນີ້ນະ. ແລ້ວກິກຊິເຮັດໜ້າທີ່ສັ້ນໆເດີທຸກຄົນ. ອໍ ນັ່ງຖ້າ ນັ່ງຖ້າຄົນມາແມ່ນບໍ່? ນັ່ງຖ້າເພິ່ນມານີ້ ໜ້າກໍໄປເຂົ້າຫ້ອງນ້ຳ ກໍສ້າງຕຳນານ. ໄປໜ້າເຂົ້າຫ້ອງນ້ຳກະ ໜ້າສ້າງຕຳນານຫຍັງ? ປ້າ ເມື່ອກີ້ແມ່ປ້າວ່າສະໄຕແຕ່ງໂຕເອື້ອຍຕຸກຄືອັນໃດເກາະ? ຄືນ້ອງງົວເປັນມະຍຸມະຍະຢູ່. ສະໄຕນ້ອງງົວ ແຄ່ເສື້ອປະ? ສະໄຕກູກີ້ແມ່ນສະໄຕອັນຊຸດບໍ່ໄດ້ນອນ ແຕ່ໃສ່ມື້ເຊົ້ານີ້ມາ. ນີ້ ມີນາເດ ສະໄຕຫຍັງນີ້? ປ້າ ມີນາສະໄຕຫຍັງປ້າ? ສະໄຕແມ່ປ້າເດນີ້. ແກ່ເສີຍໆ. ຄົນເຮົາຄິດວ່າຕົວເອງເຖົ້າກໍເຖົ້າ ຄິດວ່າຕົວເອງບໍ່ເຖົ້າ ກີ້ຂາປານເດັກນ້ອຍ ເຈັບຂາ ຕາແກ້ວຂາເບິ່ງ ເນາະ ເມື່ອຍເນາະ ເອົາລະແກ້ວ ແກ້ວ ແກ້ວ ເພື່ອນອນ. ອ້າວ ທຸກຄົນ ຮອດກຸງເທບແລ້ວ ແລ້ວກະຮອດອັນນັ້ນແລ້ວນີ້ ລົດຫຼາຍແຮງ ແລ້ວກໍເປັນຕຸກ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  ໄປບັກສູງເດີ ນີ້ ລົດເຍອະມາກ ເມື່ອຍ ເມື່ອຍ ນີ້ ຕອນນີ້ບໍ່ສົນໃຈຫຍັງເລີຍ ເພາະວ່າເມື່ອຍແຮງແລ້ວທຸກຄົນ ນີ້ ໃນທີ່ສຸດກໍມາຮອດເດ້ ນີ້ ສວຍງາມມາກ ອຸ້ຍ ອັນນັ້ນນະງາມໆແຫຼະ ອັນນັ້ນນະ ສວຍງາມມາກ ໄປ ໄປກັນຕໍ່. ນີ້ທຸກຄົນ ຕອນນີ້ໄດ້ກັບເຂົ້າມາແລ້ວ ລະກິກກຳລັງຊິກິນເນາະທຸກຄົນ ທ້ອງຮ້ອງກຣອກໆ. ເຮັດຕ້ອງກິນອະໄລ? ຂ້າວໝູແດງ ເອີຍ ຂ້າວຂາໝູ ຂ້າວຂາໝູ. ໂອ້ຍ ເປັນຕາແຊບ ຢາກລອງຊິມ ຊິມໄດ້ໄໝຄະ? ນີ້ທຸກຄົນ ມາ ເຮົາມາກິນເຂົ້າກັນທຸກຄົນ ເພາະວ່າຕອນນີ້ຫິວລະ. ນີ້ທຸກຄົນ ກໍຄືຕອນນີ້ຊິກິນເຂົ້າແລ້ວ ເປັນທີ່ຮຽບຮ້ອຍແລ້ວທຸກຄົນ ແລ້ວກະມາເຂົ້າຫ້ອງນ້ຳແຕ່ງໂຕ ໂອ້ ເມື່ອຍແຮງທຸກຄົນ ເມື່ອຍມາກ ຮ້ອນແທ້ຮ້ອນມາກທຸກຄົນ ເບິ່ງແມ ຢູ່ນີ້ຮ້ອນເນາະ ມີນາເນາະ. ແມ່ນ ບ້ານເຮົາເນາະ ບໍ່ຮ້ອນເນາະ. ຢູ່ບ້ານຢູ່ລ່ອງຊານຝົນຕົກ ຢູ່ລ່ອງຊານຝົນຕົກ ຢູ່ນີ້ຝົນບໍ່ຕົກ ຝົນຕົກແຮງເລີຍ. ຕອນນີ້ເຮົາມາເຂົ້າຫ້ອງນ້ຳເພື່ອກຽມໂຕຊິອອກໄປນອກອີກທຸກຄົນ ຈັກໜ້ອຍເດີນໄປເຊັກອິນ ແລ້ວກະພາກັນໄປອັນນັ້ນບັດນີ້ນະ. ເອົາ ອັນນີ້ຫຍັງວະ? ທິຊຊູເຫາະ? ໂອ້ ໜ້າມັນຂະໜາດເລີຍທຸກຄົນ ເນາະ. ໄປ ດຽວເຮົາອອກໄປນອກກ່ອນທຸກຄົນບັດນີ້ນະ. ປາດ ໜ້າມັນ ໜ້າມັນກັນສຸດໆເລີຍ. ມັນມີແຕ່ມັນ ບໍ່ມີເຮົາອີກລະ. ດຽວໜູໄປເປັນສາວກຸງເທບກ່ອນນະຄະ. ແກະເຜືອກມາເປັນຄັນ ເຈົ້າກໍເລືອກມັນດີ ໆ. ແມ່ນແລ້ວ ໄປ ຕອນນີ້ເຮົາກິນເຂົ້າແລ້ວ ເປັນທີ່ຮຽບຮ້ອຍແລ້ວທຸກຄົນ. ແລ້ວຈັກໜ້ອຍເດີ ເຮົາກໍຂຶ້ນໄປພັກຢູ່ຫ້ອງ ແຕ່ວ່າຊິໄດ້ອອກໄປນອກຫ້ອງເນາະ ແນວໃດແທ້ບໍ່ຮູ້ ຖ້າເບິ່ງຕົວຈິງເນາະທຸກຄົນເນາະ. ແລ້ວກໍຄືຕອນນີ້ເຮົາຮອດລະ ແລ້ວກໍກິນເຂົ້າອີ່ມແລ້ວຄ່ະ. ນີ້ມີຕົວປານະ ມື້ມັນເວົ້ານຳ ມັນເວົ້ານຳ ນາມີ ມັນເວົ້ານຳເຮົາໄງ ມັນເອັດປາກປຸບປັບປຸບປັບຢູ່ໄງ. ໜ້າຮັກໄໝຄະ ນີ້ ນີ້ ອຸ້ຍ ຫາງຄືງາມແຮງທຸກຄົນ ເບິ່ງແດ່ ອຸ້ຍ ນີ້ໆ ອຸ້ຍ ມີໜ້າຈັບໃສ່ຖົງເມືອລາວນຳບໍ? ມັນໜ້າຮັກຖືວ່າ ທຳໄມມັນໜ້າຮັກຢ່າງນີ້? ທີ່ໄຫນ? ທີ່ໜອງ ນີ້ທຸກຄົນ ກໍຄືຕອນນີ້ຫັ້ນນະ ກິກມາຮອດທີ່ຫ້ອງພັກເປັນທີ່ຮຽບຮ້ອຍແລ້ວທຸກຄົນ. ແລ້ວກໍຕອນນີ້ເນາະ ເຮົາໄດ້ອອກຈາກລົດໄຟແລ້ວນະ ກໍຊິໄປຂີ່ລົດໄຟຕໍ່ທຸກຄົນ. ດຽວເຮົາມາສຳພາດເພິ່ນກັນ ປະຕູມັນອອກໝົດ. ນີ້ໄງຄະ ສະຫວັດດີຄ່ະ ສະຫວັດດີຄ່ະ. ເປັນຈັ່ງໃດຂີ່ລົດໄຟ? ລົດໄຟໃດ? ລົດໄຟອັນໂຕເຮົາມາເມື່ອກີ້ນີ້ນະ. ມັນກໍກັບລົດໄຟອະ. ເປັນໃດ ເມື່ອຍບໍ່? ມັນເມື່ອຍເນາະ ມັນຄືເຮົາເມື່ອຍ ເຮົາເປ້ກະເປົາຊື່ໆ. ເຄື່ອງເຮົາແບບຫຼາຍແຮງ ໜັກ ໜັກເນາະ. ຄືແນະນຳວ່າເທື່ອໜ້າມາບໍ່ຕ້ອງເຄື່ອງມາຫຼາຍ ເອົາມາແຄ່ສາມຊຸດກໍພໍ. ເພາະວ່າມັນກໍບໍ່ໄດ້ຫຼາຍເດ້. ບໍ່ຫຼາຍເທົ່າໃດ ຄືບໍ່ຫຼາຍ ແຕ່ວ່າມັນຄືເພີ ມັນກໍເລີຍແບບຫຼາຍ. ໜັກ ມັນໜັກ. ແຕ່ວ່າອັນນີ້ເປັນເທື່ອແລກທີ່ແບບໄດ້ນັ່ງລົດໄຟສາຍສີຟ້າ. ສາຍສີຟ້າ ລົດໄຟສາຍສີຟ້າແມ່ນບໍ່? ເປັນເທື່ອແລກທີ່ແບບມາແຖວອະໂສກ ມາແຖວແບບອັນນີ້. ເອື້ອຍຕຸກຍັງບໍ່ເຄີຍມາທາງນີ້ບໍ່? ບໍ່ເຄີຍມາເລີຍ. ເອື້ອຍຕຸກກໍບໍ່ເຄີຍ. ອັນນີ້ຖືເປັນຈຸດໃຈກາງກຸງເທບ ແມ່ນບໍ່? ໜູມີບຸນວາສະໜາມາເຖິງຮອດກຸງເທບພຸ້ນເດ້. ແມ່ປ້າເມື່ອຍບໍ່? ແມ່ປ້າເປັນຊິເມື່ອຍ ເມື່ອຍ ເມື່ອຍແຮງ. ເມື່ອຍຢູ່ ແມ່ໂຄນີ້ຄືຊິນັ່ງລົດກໍເມື່ອຍ ຊິຍ່າງກໍເມື່ອຍ. ເມື່ອຍ ຢືນກໍເມື່ອຍ. ຢືນກໍເມື່ອຍ. ກິກກໍເມື່ອຍຄືກັນ ເມື່ອຍແລ່ນເມື່ອຍຢືນ. ກິກເມື່ອຍດິນເມື່ອຍແລ່ນ ເດັກນ້ອຍກຳລັງຮ້າວ. ໜູກຳລັງປ່ອຍ. ໜູແປເປັນໄດ້ນີ້ນະ. ໜູກຳລັງປ່ອຍ. ວິທີໄມ່ຮູ້ຫຣອກມັ້ງ. ຄຳສັບໄມ່ຮູ້ນະ. ເອີ ໄມ່ຮູ້ ກໍຮູ້ຢູ່ ເອື້ອຍກໍໄດ້ຈາກອີ່ແມ່ມາ. ຂ້ອຍກໍ ໜູກຳລັງປ່ອຍ. ກິກໄດ້ມ່ວນບໍ່? ມ່ວນທຸກຄົນ ມ່ວນ ທັງມ່ວນທັງເມື່ອຍ ແລ້ວກະແບບເຮົາ ໄປຄ່ະ. ເອົາໃຫ້ນ້ອງ. ຄ່ະ. ມັນຈະຫ້ອງທີ ເພາະຫ້ອງທີມັນສອງກັບທີສອງ ແລ້ວດຽວພ່ງນີ້ຕອນເຊົ້າ ຕ້ອງເອົາອັນເນີ້ຍກັບໄປກ່ອນ. ໄດ້ຄ່ະ ໄດ້. ອັນນີ້ຜ້າເຊັດຕົວ. ຄ່ະ ຂອບຄຸນຄ່ະ. ກິກກໍຮອດສຸດລະ. ອັນ ຄືແບບເຮົາມີເຄື່ອງຫຼາຍຫັ້ນນະທຸກຄົນ ລະເຮົາມາລະມັນກະເມື່ອຍຫັ້ນນະ ເມື່ອຍນຳເຄື່ອງຫຼາຍໆ ແບບມັນໄດ້ໃຊ້ເຄື່ອງຫຼາຍຫັ້ນນະ. ແບບມັນເມື່ອຍນຳເຮົານີ້ໄດ໋ ມັນມີເຄື່ອງຫຼາຍຫັ້ນນະ ລະມັນເມື່ອຍ ລະກະເບິ່ງວິວອັນໃດກະຊິບໍ່ງາມເລີຍ ລະກະມັນເພຍແລ້ວ ມັນເຈັບ. ອັນນີ້ເປັນທາງໜີໄຟຊື່ໆ ທາງໜີໄຟມັນກໍ ແມ່ນບໍ່? ແມ່ນ. ຫ້ອງນ້ຳ ຫ້ອງນ້ຳສະອາດມາກ. ເຮົາມາເຖິງກຸງເທບແລ້ວນະຄະພີ່ຄະ ແຕ່ມີຢ່າງດຽວທີ່ຢ້ານທີ່ສຸດກໍຄືພື້ນທີ່ໂທລະສັບ. ພື້ນທີ່ໂທລະສັບກິກໆນະ. ຢ້ານແຮງທຸກຄົນ ເພາະວ່າມັນຂຶ້ນເປັນ 120 ກິກແລ້ວກັນນະ. ຄືໂທລະສັບຂອງພີ່ຫັ້ນແຄ່ແບບ 128 ກິກ. 128 ກິກທຸກຄົນ. ຂໍທຸກຄົນເບິ່ງໂຄສະນາໃຫ້ກິກໆເດີ ກິກຊິໄປເກັບເງິນ ຈະໄປຊື້ໜ່ວຍໃໝ່ແລ້ວ. ຈິງໆ ຂອງກິກບໍ່ຊື້ໜ່ວຍໃໝ່ກໍໄດ້ ຊື້ໄປເພີ່ມແລ້ວກໍແລ້ວ. ແບບກ້ອງມັນກະດັງຈັ່ງຊີ້ ແລ້ວມັນກະຊິຕົກລຸ້ນ ແລ້ວມັນແບບກ້ອງມັນ ກ້ອງຂອງເຮົາມັນດຳ ແບບດຳບໍ່ງາມຫັ້ນນະ. ເຂົາຫາກະຊື້. ແຕ່ແບບໄປຊື້ລຸ້ນດີໆນະ ແບັກໂທລະສັບກະລົບຫັ້ນນະ ແລ້ວກະແບບມັນກະເປັນສູນອັນນອກແດ່ຫັ້ນນະ. ຫັ້ນແຫຼະ ເພາະວ່າມີຄົນໜຶ່ງເພິ່ນໄປຊື້ໂທລະສັບມາເຊີໄພ ແບບໄປຊື້ແບບບໍ່ຖາມຄວາມຄິດເຫັນ ບໍ່ຖາມແບບ ຄັນແບບວ່າໄປຊື້ໂທລະສັບ ບາງທີມັນຕ້ອງຖາມຜູ້ທີ່ແບບເຂົາເຄີຍຊື້ຫຍັງຊີ້ນະ ວ່າມັນຕ້ອງໄປຊື້ຈັ່ງໃດຈັ່ງໃດຫຍັງຊີ້ນະ. ຊິໄດ້ເອົາ 128 ກິກ ຍ້ອນວ່າງົບບໍ່ພໍ ເພາະວ່າຊ່ວງນັ້ນໄອໂຟນຍັງແພງຢູ່ຫັ້ນນະ ເພາະວ່າມັນຍັງບໍ່ທັນຂຶ້ນໄປຮອດ 14 15 ມັນກໍຍັງແພງຢູ່ຫັ້ນນະ. ແຕ່ວ່າຕອນນັ້ນຜູ້ທີ່ຊື້ໃຫ້ກໍຄືທີ່ແບບບໍ່ທັນຄິດວ່າມັນຂາຍໄດ້ປະມານໃດ. ເພາະວ່າໃນນັ້ນມັນເພຕອນນັ້ນ. ນີ້ແຫຼະ ມັນກໍເປັນຈັ່ງຊີ້ນະທຸກຄົນ ເລື່ອງເປັນມາ ເລື່ອງແລ້ວກໍຄວາມເປັນມາ ຄວາມເປັນມາຂອງໂທລະສັບກຸກກິກເນາະທຸກຄົນ. ແຕ່ວ່າກິກຢ້ານຢ່າງດຽວ ຖ້າກຸກກິກບໍ່ໄດ້ລົງຄລິບກໍຄືໂທລະສັບກຸກກິກມີບັນຫາທຸກຄົນ ແບບຢູທູບກິນ ແບບກິນຈົນຊິເບິດແລ້ວຫັ້ນນະ ຈົນໄດ້ຮອດ 100 ແລ້ວທຸກຄົນ. ວິທີກິນ ກິນເອົາ ກິນເອົາ ກິນປາເນື້ອ ປາເນື້ອກິນງ່າຍເນາະ. ໄປ ວັນນີ້ຈັກໜ້ອຍເດີ ເຮົາກໍຊິພາກັນພັກຜ່ອນກ່ອນລະກັນ ຊິອັນໄປເລາະທ່ຽວທຸກຄົນ. ເຫັນຕຶກແບບດີໆ ນີ້ເນາະ ຕຶກໂຄດສູງອະ ພາກັນເຫັນແບບອີ່ຫຼີເລີຍ ບໍ່ເຄີຍເຂົ້າມາ ຄືຕອນເຂົ້າມາກໍຍັງຕົກໃຈວ່າ ເອີຍ ມັນຄືສູງແທ້ ຕອນທີ່ເຮົາຍ່າງຢູ່ແຖວນັ້ນ ແຖວອັນຫ້າງຫັ້ນນະ ແບບແຖວອັນເຮົາຍ່າງມານະ ແບບເຫັນຕຶກດີຂະໜາດ ແບບຄື ແບບປົກກະຕິເຮົາເຫັນແບບຕຶກສູງໆ ນີ້ ເວລາທີ່ເປັນຢູ່ບ້ານເນາະ ຄືແບບອັນນີ້ນະ ຄືແບບມັນເປັນເສັ້ນທາງເນາະ ແລ້ວແບບທຸກຂ້າງໆ ອະ ຄືແບບຕຶກຄືແບບ ແມ່ນ ແບບ ຕອນນັ້ນຄືແບບເກັບອາກາດ ແລ້ວກໍດຽວຊິຖາມວ່າບ້ານນອກແທ້ ແລ້ວກໍແປງເຮືອນ ແລ້ວກໍລຽງກັນຕຶກກັບຕຶກພຸ້ງ ຕຶກແບບ ຄືແບບຈັ່ງຊີ້ເລີຍອະ ແມ່ນແຫຼະ ແບບ ຄືແບບ ຄືຫຍັງວະ ປຽບ ມັນບໍ່ມີຄຳໃດທີ່ແບບຈະປຽບທຽບໄດ້ເລີຍ ເພາະວ່າເຮົາບໍ່ເຄີຍເຫັນ ແລ້ວກໍແບບຫົນທາງເພິ່ນຫັ້ນນະເນາະ ຫົນທາງມັນແບບ ພາດປານເສັ້ນເຂົ້າປຸ້ນ ຊ້ອນໄປຊ້ອນມາເລີຍ. ຄິດແບບວ່າ ຄືອັນ BTS MRT ນະ ຄືມັນທະລຸຕຶກນະ ຫຼືວ່າແບບມັນຢູ່ຕິດກັບຕຶກເລີຍ ແບບໂຄດເຂົ້າໃກ້ເລີຍອະ. ງາມທຸກຄົນ ງາມ. ດຽວຈັກໜ້ອຍດຽວເຮົາຊິໄປຖ່າຍລອບເມືອງ ຖ້າກິກກະຊິຖ່າຍແບບ ຖ່າຍຄລິບສັ້ນໆເອົາທຸກຄົນ ເພາະວ່າກິກຊິອັບຄລິບໃຫ້ພີ່ FC ເບິ່ງໄດ້ຫັ້ນນະ ແບບຖ່າຍເທື່ອເລັກເທື່ອນ້ອຍກອງກັນມາລະ ເອົາຈັກ 10 ປາຍນາທີ 12 ນາທີພໍດີງາມ. ແມ່ນເນາະ ເພາະວ່າຖ່າຍຕີກໍບໍ່ໄດ້ລະ 12 ບໍ່ເກີນ 15 ປະມານ ນີ້ ໄມ່ລອດລະຄ່ະທຸກຄົນ ຈະໄດ້ແບບເອຍໄດ້ນາທີເລີຍ. ໄປທຸກຄົນ ໃນຄລິບນີ້ກິກໄປກ່ອນເດີທຸກຄົນ ເຈີກັນຄລິບໜ້າເດີ ບາຍບາຍ ຝາກຕິດຕາມກິກເດີ.